ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་གནས་ལུགས་གཟིགས་མཁན་མི་མང་ཚང་མ་ལ་ཇུ་ལེ། དེ་རིང་ང་ཕུན་ཚོགས་དབང་མོ་ལ་དྭགས་སི་གནས་ལུགས་ཀུན་ཁུར་ཏེ་མཇལ་ཏེ་ཨིན། ལ་དྭགས་སི་ནང་ང་ཀོ་ཝིཌ་19་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་88་དེ་ཀ་ལེབས་ཏེ་ཡོད་དེ་ནོག། གླེ་རྫོང་ངི་ནང་ང་ཨིན་ན་ལེ་ཚེས་30འི་ཞག་ག་ཀོ་ཝིཌ་19་ནི་ནད་པ་གཅིག་གྲོངས་ཤེས་ནེ་ད་གླེ་རྫོང་ངི་ནང་ང་ནད་པ་37་དང་ཀར་གིལ་རྫོང་ངི་ནང་ང་ནད་པ་38། བསྡོམས་ནད་པ་75་དག་ས་ཚུག་པ་ལ་དྭགས་སི་ནང་ང་ཀོ་ཝིཌ་ནད་ཡམས་སི་བཞག་སྟེ་གྲོངས་ཏེ་ནོག། དག་སའི་རིང་ལ་གླེ་རྫོང་ངི་ནང་ང་ཀོ་ཝིཌ་ནད་པ་522་དང་ཀར་གིལ་རྫོང་ངི་ནང་ང་ཀོ་ཝིཌ་པོ་ཟི་ཊིབ་134་ཐེ་ཏེ་བསྡོམས་ལ་དྭགས་སི་ནང་ང་ཀོ་ཝིཌ་19་ནི་ནད་པའི་གྲངས་ཀ་656་ཚུག་པ་ལེབས་ཏེ་ཡོད་དེ་ནོག། ཨིན་ན་དུས་ལ་དག་ས་ཚུག་པ་གནམ་གྲུ་ཐང་དང་ཅེག་པོསཊ་གུན་ནི་ཀ་བེས་པ་105,875་གུན་ལ་སི་ཀྲི་ནིང་ཅོས་ཏེ་ནོག། ཡང་ལ་དྭགས་ནེ་ཀོ་ཝིཌ་19་ནི་སེམ་པལ་གུན་ལ་ལྡི་ལི་ཅན་དི་གར་ཆུ་ཤོད་དི་ཀོ་ཝིཌ་བརྟག་དཔྱད་ཁང་ཌི་ཧ་རི་བརྟག་དཔྱད་ཁང་དང་རྫོང་ཉིས་ཀོའི་ནང་ང་ཊུ་ནེཊ་དང་རེ་པིཌ་ཨེན་ཊི་ཇེན་ཊེསཊ་བརྒྱུད་དེ་ཀོ་ཝིཌ་19་ནི་སེམ་པལ་གུན་ལ་བརྟག་དཔྱད་ཅོ་ཨིན་ཅིག་ཨིན་ནོག། དག་སའི་རིང་ལ་ལ་དྭགས་སི་ནང་ང་ནད་པ་75་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ཨིན་ཡོད་དེ་ནོག། ལ་དྭགས་ཞང་སྐྱོང་ཚོགས་པའི་སྤྱི་འཐུས་ངེ་ཐོབ་འདེམས་བསྐོ་བཏང་སྟེ་བདམས་མཁན་གུན་ལ་ཨོག་ཊོ་བར་རི་ལེ་ཚེས་31་གི་ཞག་ག་གླེ་སིན་དྷུ་སན་སྐྲི་ཏི་ཀེན་དྲ་རི་ཀ་Principal and District Sessions Judge རན་བིར་སིང་ཇས་རོ་ཊི་ཡ་དབུ་ན་ཀ་ལ་མཛད། དེ་སྤྱི་འཐུས་ལ་བདམས་པ་ནང་བཞིན་ང་སྐྱབས་གནས་དཀོན་མཆོག་གསུམ་དཔང་ཚུགས་སུ་བོར་ཏེ་རྒྱ་གར་རྒྱལ་ཁབ་ཆེན་པོའི་རྩ་ཁྲིམས་དང་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ཀྱི་རྩ་ཁྲིམས་ལ་སྙིང་ནས་བརྩི་བཀུར་ཞུ་ཡིན། I, Tsering Namgyal, having been elected as a member of the Ladakh Autonomous Hill Development Council, Leh, of Leh District, do swear in the name of God, solemnly affirm that I will bear true faith and allegiance to the Constitution of the state as by law established, and that I will uphold the sovereignty and integrity of India. ལ་དྭགས་རང་སྐྱོང་ཚོགས་པའི་སྤྱི་འཐུས་སོ་མ་གུན་ལ་གསང་བའི་དབུ་ན་ཀ་ལ་མཛད་དེ་སྟིང་ནེ་ལ་དྭགས་རང་སྐྱོང་ཚོགས་པའི་ཇེ་ནེ་རལ་ཀའུན་སིལ་ལི་ཚོགས་པ་དང་པོ་རང་སྐྱོང་ཚོགས་པའི་ཀའུན་སིལ་སེཀ་རེ་ཊེ་རི་ཡེ་ཊི་ཚོགས་ཁང་ངི་ནང་ཚོགས་ས་མཛད། ཨི་དུས་རང་སྐྱོང་ཚོགས་པའི་འདེམས་བསྐོའི་དཔོན་པོ་དང་གླེ་རྫོང་དཔོན་ས་ཅིན་ཀུ་མ་རིས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་ཕི་ཡ་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་དང་། སྡེ་དཔོན་གཞོན་པའི་ཕི་ཡ་སྐུ་ཞབས་ཚེ་རིང་དབང་ཕྱུག་རང་སྐྱོང་ཚོགས་པའི་སྤྱི་འཐུས་ཚང་མའི་བློ་མཐུན་སྐྱོད་དེ་ལམ་མ་མཛད་མཁན་གུན་ཁྱབ་བསྒྲགས་ཅོ་མཛད། ཡང་སྟིང་ནེ་སྡེ་དཔོན་སོ་མ་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནིས་ཡོང་ཅེས་ཅན་ནི་ལོ་ལྔའི་རིང་ལ་ཁོང་ངིས་སྡེ་དཔོན་ནི་ཚུལ་ལ་བཞུགས་ཏེ་གླེ་རྫོང་ངི་མི་མང་གུན་ནི་དཀའ་ལས་འདོད་དོན་གུན་སེལ་ཐབས་ཅོ་ཅེས་སི་ཕི་ཡ་ཅི་ས་ཐོག་ནེ་བརྩོན་འགྲུས་མཛད་ཅེས་དང་རང་སྐྱོང་ཚོགས་པའི་སྤྱི་འཐུས་གུན་ནི་སང་ལ་དྭགས་སི་ཡར་རྒྱས་དང་མི་མང་གུན་ནི་རེ་འདོད་གུན་འདྲ་འདྲ་ཅོ་ཅེས་སི་ནང་ང་ཁོང་དང་མཉམ་པོ་ཕྱོགས་སྐྱེལ་མཐར་སྐྱེལ་སལ་ཅེས་སི་རེ་བ་མངོན་ཞུ་བ་མཛད། ཡོང་ཅེས་ཅན་ནི་ལོ་ལྔ་བའི་ནང་ང་མི་མང་ལ་ཡ་ཕེས་མ་ཅོ། ཡུལ་ལ་ཡ་ཕེས་མ་ཅོ། གཅིག་སྒྲིལ་སོང་སྟེ་མི་མང་ཚང་མ་ང་ཞ་ཚང་མ་གཅིག་སོང་སྟེ་ཡོང་ཅེས་ཅན་ནི་ལོ་ལྔའི་ནང་ང་ལ་དྭགས་གླེ་ཌིས་ཊ੍రిག་གི་ནང་ཁུལ་ཙམ་ཞིག་ཡུལ་ལོ་ཚང་མ་ཡར་རྒྱས་སི་ལམ་མེ་ཀ་ཁྱེར་ཅེས་སི་ངས་ངེ་ཞ་བརྩོན་འགྲུས་ཅོ་ཨིན་ཟེར་ཏེ་ངས་ངེ་ཞ་ཉན་མཁན་པོ་ང་རང་ཕྱོགས་ནས་ཙམ་ཞིག་ཉན་ནང་ཚང་མ་གཅིག་སོང་སྟེ་བརྩོན་འགྲུས་ཅོས་ཏེ་ལ་ང་ཏང་ལ་དྭགས་བཞེངས་ཅེས་སི་ངའི་རེ་བ་ངེ་ཞ་མངོན་བཅུག་ཨིན། ཨིན་ན་ཙོགས་ལ་ཨིན་ན་ལེ་ཚེས་31་གི་ཞག་ག་རང་སྐྱོང་ཚོགས་པའི་འཛིན་སྐྱོང་ངི་ཕི་ཡ་གྲངས་རྩེ་སྤྱི་འཐུས་བཀྲ་ཤིས་རྣམ་རྒྱལ་ཡག་ཙི་མར་རྩེ་གླིང་ས་གནས་སི་སྤྱི་འཐུས་བསྟན་འཛིན་ཆོས་འཕེལ་དང་དུར་ཐུག་གི་སྤྱི་འཐུས་གུ་ལམ་མེ་དི་གུན་ལྡམ་མ་མཛད། ལ་དྭགས་ལ་དབུས་གཞུང་མངའ་སྡེའི་ཚད་ཐོབ་སྟེ་ལོ་སྟོན་དང་པོ་འཁོར་མཁན་ནི་ཞག་རྩི་དུས་རཱཇ་ནི་ཝ་སི་ཀ་མཛད་སྒོ་གྲ་སྒྲིག་མཛད་མཁན་པོའི་ནང་ང་ལ་དྭགས་རང་སྐྱོང་ཚོགས་པའི་སོ་མ་ལྡམ་མཁན་སྤྱི་འཐུས་ཀུན་རཱཇ་ནི་ཝ་སི་ཀ་མཛད་སྒོའི་ནང་ང་ཐུགས་ཤེས་སི་ཕི་ཡ་མི་བོད་ཅེས་པའི་ཀ་མི་མཐུན་པའི་སྡེ་སྤྱི་འཐུས་ཀུན་ནིས་བློ་ཕམ་དང་སྐྱོ་མོ་མངོན་བཅུག་ག་མཛད་དེན་ཅིག་རང་སྐྱོང་ཚོགས་པའི་ཆེ་བ་བརྟན་པོ་མ་བོར་ར་ཨིན་ནོག་ཡང་སྣང་མེད་སོང་སྟེ་ནོག་མོལ་ཏེ་རྩོད་པའི་ཚུལ་ལ་རང་སྐྱོང་ཚོགས་པའི་ཚོགས་ཁང་ནེ་ཝོག་ཨའུཊ་ཅོ་བ་མཛད། ཨི་ཐུས་མི་མཐུན་པའི་སྡེ་སྤྱི་འཐུས་གུན་ནིས་ཡུ་ཊི་གཞུང་སྲོལ་པ་རང་སྐྱོང་ཚོགས་པ་སྣང་མེད་ཅོ་མ་དགོས་མོལ་ཏེ་ཤུགས་རྒྱབ་པ་མཛད། དག་ས་ངའི་ཀོང་རེས་སི་ཀའུན་སི་ལར་ལྷན་རྒྱས་ཚང་མ་ངའི་མིང་གོ་སྐུ་དེ་ནས་ངའི་ཨིན་ཌི་པེན་ཌེནཊ་ཀའུན་སི་ལར་ཀ་དཀོན་མཆོག་ལེ། དེ་ནས་ངའི་ཚང་མ་དེ་རིང་ཨི་ཀ་ཡུ་ཊི་ཕའུན་ཌེ་ཤན་ཌེ་རྩི་ཡ་མཛད་དེ་དེ་རིང་ངའི་ཚང་མ་ཨི་ཀ་ཞུ་ཤོག་ལེབ། དེ་དེ་རིང་འུ་ནང་ནམ་སྟན་པིན་ངའི་ཚང་མ་མཁྱེན་མཁྱེན་པ་ནོག་ཐེངས་དྲུག་པའི་རང་སྐྱོང་ཚོགས་པའི་དེ་རིང་ཕར་ལ་འགོ་བཙུགས་ཏེ་ནོག་ཇུ། དེ་ནས་ང་ཚང་མ་འུ་ན་ནན་ཏེ་དེ་རིང་མ་ནས་ཨི་ཀ་ཚང་མ་གུལ་དར་གུལ་དར་ཕུལ་ལ་མཛད་དེ་ང་ཏང་དེ་ནས་སི་སི་ལྡམ་མ་མཛད་དེ་ཌིཔ་ཊི་སི་སི་ལྡམ་མ་མཛད་དེ་དེ་རིང་དེ་ཚེར་ཀ་ཚང་མ་གྲུབ་བསྟན་པིན། དེ་ནས་མཉམ་པོ་མཉམ་པོ་དེ་རིང་ཨི་ཀ་ཡུ་ཊི་ཕའུན་ཌེ་ཤན་ཌེ་དེ་ནས་ 31 ཨོག་ཊོ་བར་དེ་རིང་ཨི་ཀ་རྩི་ཡ་ལ་ང་ཚང་མ་བོད་ང་ཚང་མ་ཡོངས་པིན་ཇུ། ཨིན་ན་ཟུག་ད་ཡུ་ཊི་ཐོབ་པ་ཐུགས་རྗེ་ཆེ་ཞུས་པིན་ངའི། ཡུ་ཊི་ཕེ་ཌེ་རལ་ཇུ་དོ་པྱོ་ང་ཏང་ཚང་མ་ཐུགས་རྒྱུས་ཚོར་མ་ཅིན་ནང་མན་ནང་དེ་རིང་རྩི་བ་བཏང་སེ་དེ་ང་ཚང་མ་ཡོངས་པིན། ང་མ་ཨབ་སོས་སོང་ལ་དེ་རིང་། རཱཇ་ནི་ཝ་སི་ནང་ང་དག་ས་ཨོ་ན་རེ་བལ་ལེབ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་སྐུ་མདུན་ནི་དེ་ནས་ཨ་ཀ་རཱཇ་ནི་ཝ་ལ་ཁོང་ནི་ཀ་དེ་རིང་ཨ་ཀ་ལ་དྭགས་སི་མེམ་བར་པར་ལི་མེནཊ་ལ་དྭགས་སི་ང་ཏང་སི་ཨི་སི་དེ་ནས་ཨ་ཀ་ང་ཏང་ཡུ་ཊི་ལ་དྭགས་དབུས་གཞུང་མངའ་སྡེ་དཔོན་པོ་ཆེན་མོ་ལྷན་རྒྱས་དེ་ནས་ཚོ་ལ་ང་ཏང་ཁོང་ཚང་མ་ཨ་ཀ་བཞུགས་སེ་རག་པིན་ཇུ། ང་ཚང་མ་ཨི་ཀ་ཨི་སི་ང་ཏང་ཨི་ཀ་རང་སྐྱོང་ཚོགས་པའི་ང་ཏང་ཨི་ཀོན་ཕ་རེན་སི་ཧོལ་པོ་ནས་ང་ཚང་མ་སྐར་ཏེ་བོས་ལེ། ང་ཚང་མ་མ་ཨབ་སོས་སོང་། ང་ཚང་མ་ཨ་ཀ་བོད་དགོས་ཤུད་པིན། དེ་རིང་ང་ལ་དྭགས་སི་ཀའུན་སི་ལར་ཚང་མ་བི་ཇེ་པི་ཀའུན་སི་ལར་ཚང་མ་ང་ནང་ཁོ་བཞུགས་སུ་འདུག་ཁོང་ཚང་མ་ང་ཕི་ལོག་བིང་ཏེ་སྐྱོད་ཟེར་པིན། ང་པྲོ་ཊེསཊ་ཅོས་ཏེ་ཇུ། ཕྱོགས་གཞན་ཞིག་ནས་ཨི་གནས་སྐབས་བིང་མཁན་པོའི་ཀ་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་ཡུ་ཊི་ལོ་སྟོན་རྩི་ཅེས་པོ་ཝར་ཅུ་ཨལ་བརྒྱུད་དེ་རྩི་ཅེས་སི་གྲ་སྒྲིག་མཛད་དེ་ནོག་ཡང་རང་སྐྱོང་ཚོགས་པའི་ཚོགས་ཁང་ངི་ནང་ང་དུས་ཉུང་ངུན་ཞིག་གི་ཕི་ཡ་ཊེག་ནི་ཀལ་ཕོལ་ཊི་བཞག་སྟེ་མཛད་སྒོ་བོ་གཟིགས་མ་ཐུབ་པ་ཨིན་ནོག་མོལ་ལ་མཛད། ཚང་མ་སང་ལ་ད་ངས་ལ་དྭགས་སི་མི་མང་ཚང་མ་ཁྱེད་ཚོ་ནས་དེ་རིང་ཕའུན་ཌེ་ཤན་ཌེ་ཡུ་ཊི་ཕའུན་ཌེ་ཤན་ཌེ་རྩི་ཅིང་དུས་བ་བཀྲ་ཤིས་བདེ་ལེགས་ཞུ་ཡ་ལེ། དེ་ལུས་སི་ཨོ་པོ་ཟི་ཤན་ནས་དག་ས་ཝོག་ཨའུཊ་ཅོས་སེ་ནོག་དེ་ན་དེ་རིང་ཨི་མི་ཊིང་མོ་ཡ་ཨི་ཕའུན་ཌེ་ཤན་ཌེ་བོ་ཝར་ཅུ་ཨལ་ཨིན་ནོག་ཡ་ལེ། དེ་ཞིག་ཏུ་ཝར་ཅུ་ཨལ་ཨིན་ནོག་ཀ་ཀ་ཁྱེད་ཚོ་ང་ཏང་བི་ཌིའོ་ཀོན་ཕ་རེན་སི་ཐུར་ཅོས་སེ་ག་ན་གར་ཚང་མ་འཛོམས་སེ་དེ་སེ་ལི་བྲེ་ཤན་ཅོ་ཨིན་ནོག་ཨིན་ན་གོ་མེ་ཀ་ང་ཏང་ཙེག་ཊེག་ནི་ཀལ་པྲོབ་ལེམ་ཅིག་ཡོང་ཅིག་ཡོང་དེ་ན་བི་ཌིའོ་ཙ་པིག་མི་འགྲུལ་ཅེས་ཤིག་ཡོང་། ཨིན་ནའང་སྤིཆ་བཏང་ཟེར་ན་ཨུ་མང་ནེ་རི་ལུ་ Advisor to the Governor LG ཁོའི་སྤིཆ་འགྲུལ་འདུག་པིན། དེ་ན་ནག་ཤ་མེད་ན་ཡོང་མི་རུག་དག་སང་སྤིཆ་སུ་ཡོང་ན་ནག་ཤ་རྩ་བ་ཡོང་འདུག་གི་སྤིཆ་བཏང་མཁན་མ་ཡོང་མི་རུག་དག་ས་ཉེ་རང་པའང་གཟིགས་སེ་ནོག་བི་ཌིའོ་ཀ་བར་ཅོས་སེ་ནོག་ཡ་ལེ། དེ་ན་སབ་སོང་སེ་ནོག་ཨི་བི་ཌིའོ་དག་ས་འགྲུལ་ལེན་ཡོད། མི་ནཊ་ 5འི་ཕི་ཡ་10འི་ཕི་ཡ་ཁོ་ཊེག་ནི་ཀལ་པྲོབ་ལེམ་ཡོང་ཅེས་སི་ནང་ཡོད་ནོག་ང་ཏང་པྲོ་གྲམ་ཅིག་ཅོས་ན་པི་ཨེ་སིས་ཊམ་མ་འགྲུལ་ལ་མ་ཉུང་དུ་ཁོ་ཡོང་། དེ་ན་བར་ཆད་ཡོང་། དེ་ཚོ་ཆ་དེ་ན་ཚོ་ཨི་བི་ཌིའོ་འགྲུལ་ཅེས་ལ་ཉུང་ཅིག་ཙ་པིག་ཞིག་འགོར་ཅེས་སོང་། མ་དག་ས་འགྲུལ་ལེན་ཡོད། ཨིན་ནའང་ཡུ་ང་ཏང་ཝར་ཅུ་ཨལ་སེ་ལི་བྲེ་ཤན་ཅོས་སེ་ནོག་དེ་ཕི་ཡ་ཀོན་སི་ལར་ཚང་མ་ཨི་ཀ་པྲོ་བི་ཤན་བཏང་སེ་ནོག་ཨ་ལེ། དེ་ནས་དེ་བའང་མ་གྱུར་པ་ལོགས་སུ་ཆ་ན་དེ་ངའི་དགག་ཅེས་ཁོ་ཅང་ཡོད་མེད་ཀྱང་། ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་ལ་དྭགས་ཀྱི་ཁྲི་པ་ངག་དབང་རིག་འཛིན་ཇོ་ར་དབུ་མཛད་དེ་རྫོང་ངི་ཀོང་རེས་ཀ་མི་ཊི་ཕྱོགས་ནས་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་གླེ་རྫོང་ངི་མི་མང་ཀུན་ལ་རང་སྐྱོང་ཚོགས་པའི་གོ་གནས་དགུའི་ཀ་ཀོང་རེས་སི་རེ་ལྟོས་པ་ཀུན་ལ་ཕྱོགས་སྐྱོར་མཛད་དེ་ལྡེམ་སྐོའི་ནང་ང་ཕྲང་ཞུགས་ཅེས་པོ་ཐུགས་རྗེ་ཆེ་ཞུ་བ་མཛད། ཨི་ཏུས་ཁོང་ངིས་ཀོང་རེས་ཀ་མི་ཊི་ཕྱོགས་ནས་ཨེ་པེགས་བོ་ཌི་ལམ་སྟོན་མཛད་མཁན་ནང་བཞིན་སིགས་ཤེ་ཌུལ་ལི་ཕྱོགས་སྐྱོར་ལ་ལས་ཚིར་ཧྲུལ་ཅེས་རང་སྐྱོང་ཚོགས་པའི་ནང་ལོགས་ཀ་སྤྱི་འཐུས་ཀུན་བརྒྱུད་དེ་ཨི་སྐོར་ལ་སྤ་སྤེ་ཡ་གནང་བ་སལ་བཅུག་ཅེས་དང་རང་སྐྱོང་ཚོགས་པའི་ཕི་ལོགས་ཀ་ཨེ་པེགས་བོ་ཌི་ལམ་སྟོན་ནང་བཞིན་ཕྱག་ལས་མཛད་ཅེས་སི་བློ་ཁེལ་སལ་ལ་མཛད། ངས་ལ་དྭགས་སི་མི་མང་ཚང་མ་ལ་ཐུགས་རྗེ་ཆེ་བཀའ་དྲིན་ཆེ་ཞུན། ཀོང་རེས་པར་ཊི་ནང་ཡིད་ཆེས་བོར་ཏེ་ཀོང་རེས་པར་ཊི་ཡ་སིཊ་དགུ་སལ་ལ་མཛད། སིཊ་གཉིས་སི་ནང་ང་ཞ་མ་སྐྱོ་མོ་ལུས། རྒྱ་ཅིག་ཅིག་ག་ང་ཞ་ཁལ་ཙེ་ནང་ང་བོཊ་དགུའི་ང་ཞ་ཕམས། ཉུ་མའི་ནང་ང་ང་ཞ་བོཊ་16གི་ཕམས་ས་ཇུ། དེ་ལོ་མ་འགྱོད་པ་ཧྲན་ཏེ་རག་ཇུ། ཨི་བར་ལ་ཨི་ལེག་ཤན་བོ་མ་ལམ་ཡིག་མེད་པིན་ཇུ། ཅིག་ད་ཁོང་ཡུ་ཊི་ཕབས་ང་ཏང་མི་མང་སི་འདོད་དོན་མ་དུས་ཀུན་རིང་མོ་ཞིག་དེ་བི་བཞག་སྟེ་ཨི་ཡུ་ཊི་ཀའོ་བི་ཇེ་པི་གོ་མེན་ཨེན་ཌི་གོ་མེན་ང་ཏང་ཀ་ཕབས། དེ་ཀ་མི་ཀུན་ཨིད་མ་ཚིམ་ས་འདུག་ག་ཇུ། འོ་ཚིམ་ས་མ་གོས། ང་ཏང་ཡུ་ཊི་བོ་ཨི་ཟུག་ཞིག་ཡུ་ཊི་རེ་བ་ཅོས་པིན་ཀའོ་མི་མང་སི་འཐུས་མི་བརྒྱུད་དེ་གཞུང་བོ་བཙུགས་ཅེས། ང་ཏང་ཀ་བས་པོ་ཅི་བབ་ཟེར་ན་ལེ་ཨབ་སར་གུན་ཧྲུལ་ཀ་ནི་ཡུ་ཊི། ཨེ་སེམ་བི་ལི་བཏང་ཅེས་མེད་མཁན་པོ་ད་ང་ཞ་པ་ཏ་པིན། ཨ་མིད་ཤཱ་སྐུ་མདུན་ནི་པར་ལི་མེན་ཊི་ཕ་ལོར་རི་ཀ་ཡུ་ཊི་གཉིས་སི་ནང་ཤོ་ཅིག་ཁོང་མོས་ལ་དྭགས་ལ་ང་ཞའི་ཨེ་སེམ་བི་ལི་བཏང་མེད། ལེ་ཀིན་འགྱོད་མི་འགྱོད་ཅེས་སི་ཕི་ཡ་ང་ཞའི་ལ་དྭགས་ལ་ལ་དྭགས་སི་རང་སྐྱོང་ཚོགས་པ་མ་ཤུགས་ཅན་ནང་མ་ཨི་བི་ཆེ་བ་སྤ་རིན་དེ་ཏེ། ང་ཞེ་རེ་བ་ཅོ་ཡད་པིན། ཅི་ཟེར་ན་དག་ས་ཀ་ཟུག་ག་ཡུ་ཊི་སེ་ཊབ་བུད། ཏེ་ན་ཨབ་སར་ཚང་མ་སང་ཆེན་མོ་ཨེཌ་ཝའི་ཟར་ཨིན་ནོག་ཀ་བོ་ང་ཏང་པྲིན་སི་པལ་སེ་ཀྲེ་ཊ་རི་ལེ་ཝེལ་ལི་ཨབ་སར་ཨིན་ནོག། ང་ཞེ་རེ་བ་ཅོ་ཡད་པིན་ཡུ་ཊི་གཞུང་བོ་ང་ཏང་རང་སྐྱོང་ཚོགས་པ་སིགས་ཤེ་ཌུལ་ནང་ནན་ཏེ། ཀ་བོའི་ཡོག་ག་པྲིན་སི་པལ་སེ་ཀྲེ་ཊ་རི་ཡང་ཡོང་ཉན་ན་ནོག། སྤེ་དུག་ག་ཇུ། སྤེ་ཅོ་ན་ང་ཏང་བོ་རོ་ཊེ་རི་ཊོ་རི་ཡལ་ཀའུན་སིལ་གཟིགས་ན་ཀ་ཏོ་ཏེ་ནང་པྲིན་སི་པལ་སེ་ཀྲེ་ཊ་རི་ལེ་ཝེལ་ལི་ཨོ་ཕི་སར་ཏེ་ནང་དུག་ག་ཇུ། སོ་མ་ང་ཞེ་རེ་བ་ཅོ་ཡད་པིན་གཞུང་བོ་ང་ཏང་མི་མང་སི་འཐུས་མི་ཧྲུལ་ཅེས། ཏེ་ཡོག་ཨབ་སར་ཁྱོང་ཅེས། ཆ་ཅི་སོང་ཏེ་ན་ཨབ་སར་གུན་ཁྱོངས་ང་ཏང་རང་སྐྱོང་ཚོགས་པའི་ཁ་ཐོག་པའི་ཀ་ཁོང་ཚང་མ་ཏེ་ཀ་དཔོན་པོ་ཅོ་ཅུག་ས་ཞུ། འི་བོ་ང་ཏང་འདོད་པ་ནང་བཞིན་མ་བབས་ས་ཨིན་པིན། ཏེ་བོ་མི་མང་སི་ནང་ང་ཞེ་འཕྲོད་ཅུག་པིན། ཀ་རུ་ཀ་རུ་འི་ཟླ་བོ་རྒྱལ་ལ་ཞིག་འཕྲོད། ཏེ་རུ་མི་མང་སི་ང་ཞ་མ་ཕྱོགས་སྐོར་རྒྱལ་ལ་ཡོངས། ཀ་རུ་འི་ང་ཞ་འཕྲོད་ཅུག་མ་ཡན་ཟླ་བོ། ཏེ་རུ་ང་ཞ་རྒྱལ་ལ་མ་སོང་ཅེས། རྒྱ་སྒམ་ཡུལ་ལི་ནང་ང་ཕིཊ་42སི་རིང་ངི་ཞིག་གྲལ་སྐྱོད་དེ་ཡོད་མཁན་མཆོད་རྟེན་ལ་ཞིག་གསོས་ཕུལ་ཏེ་སྟིང་ནེ་སྐྱབས་རྗེ་ཁམས་བྲག་འཇིགས་དབང་རིན་པོ་ཆེ་མཆོག་གིས་རབ་གནས་རོལ་ལ་མཛད་དེ་ནོག། ཨིན་ཊེག་ལ་དྭགས་ཅེབ་ཊར་རི་རོགས་འབྲེལ་དང་མཉམ་པོ་རྒྱ་རུམ་རྩེ་ས་སུ་མ་ལ་ཏོ་དང་རོང་སྒམ་ཡུལ་པ་གུན་ནི་ཟུང་འབྲེལ་ལ་བརྩོན་འགྲུས་མཛད་དེ་ཕྱག་ལས་མཛད་ཅེས་པོའི་བཞག་སྟེ་དུས་ཉུང་ངུ་ཞིག་གི་ནང་ང་མཆོད་རྟེན་ལ་ཞིག་གསོས་ཆ་ཚང་ཕུལ་ཐུབ་སྟེ་ནོག། རབ་གནས་རོལ་ཅེས་སི་མཛད་སྒོའི་རིང་ལ་སྤྱི་འཐུས་སོ་མ་བསོད་ནམས་ཐར་འདོད་མངའ་སྡེ་དབུ་སྐྱོང་འགོ་པ་དང་ཨ་མ་ཚོགས་པའི་འཐུས་མི་གུན་ནང་ཐུགས་ས་མཛད། ཊེ་ཕིག་པུ་ལིས་ལ་དྭགས་ཀྱིས་དེ་རིང་ཨའི་ཇི་པི་ལ་དྭགས་ཨེས་ཨེས་ཁན་ཌ་རའི་དབུ་སྐྱོང་དང་ཌི་ཨའི་ཇི་ལ་དྭགས་རེནཇ་བི་ཨེས་ཊུ་ཊི་གཟིགས་རྟོག་གི་ནང་ང་ཚིར་ནང་བཞིན་ཨི་ཅ་ལ་ནིང་ངི་ཚིར་ཀའི་འགོ་འཛུགས་རྟེན་འབྲེལ་མཛད། འི་བོ་སང་སྔོན་ལ་མདང་དབུས་གཞུང་མངའ་སྡེ་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རིས་འི་བོ་ཝར་ཅུ་ཨལ་བརྒྱུད་དེ་འགོ་འཛུགས་རྟེན་འབྲེལ་མཛད་དེ་ཨིན་པིན། ཨལ་ཊི་མེཊ་ལ་དྭགས་སའི་ཀི་ལིང་ཅེ་ལེནཇ་ཞུས་ཏེ་སའི་ཀི་ལིང་རེས་འགྲུལ་ལིན་ཡོད་མཁན་བོ་མཁར་གདོང་ལ་པས་རའུན་ཌ་དང་མཉམ་པོ་མཇུག་བསྡུས་ཏེ་ནོག། ཞག་བཞི་པ་དང་སའི་ཀི་ལིང་ཅེ་ལེནཇ་སི་སྟིང་མཇུག་གི་ཞག་གི་རེས་ལ་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལིས་ཕྱག་དར་བསྣམས་ཏེ་ཨེན་ཌི་ཨེས་སི་ཊེ་ཌི་ཡམ་ནེ་ལམ་ཆུག་ག་མཛད་དེ་ནོག། ཡང་ཕིཊ་17,582 མཁར་གདོང་ལའི་ཀ་མཇུག་བསྡུས་ཏེ་ནོག། མཁར་གདོང་ལ་སའི་ཀི་ལིང་རེས་སི་ནང་ང་ཨང་གཉིས་པའི་ཀ་ལ་དྭགས་སི་དཔལ་བོ་རིན་ཅིག་ལ་དྭགས་སའི་ཀི་ལིང་ཨེ་སོ་སི་ཨེ་ཤན་ནི་རའི་ཌར་བསོད་ནམས་ནོར་བུ་དྲག་སྟེ་ནོག། ཨང་དང་པོའི་ཀ་དེ་ཝེན་དར་ཀུ་མར་དང་ཨང་གསུམ་པ་ཤི་ཝན་ལུས་ཏེ་ནོག། ཨལ་ཊི་མེཊ་ལ་དྭགས་སའི་ཀི་ལིང་ཅེ་ལེནཇ་སི་ནང་ང་རྩལ་དྲག་པོ་སྟན་མཁན་རའི་ཌར་གུན་ལ་རྟགས་མ་དང་པེ་ནེ་སོལ་རས་གུན་ཧོ་ཊེལ་གྲེན་ཌ་རེ་གོན་ནི་ནང་ང་གྲ་སྒྲིག་ཅོས་ཏེ་ཡོད་མཁན་མཛད་སྒོའི་སྐབས་སྐུ་མགྲོན་གཙོ་བོ་ལ་དྭགས་དབུས་གཞུང་མངའ་སྡེ་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རི་ཕྱག་ནེ་ཕུལ་ལ་མཛད། नहीं, नदी पॉलिटिक्स, कोई भी पॉलिटिक्स खेल लेता है, बैठ जाता है, कोई आउट किसी और कहीं में लग जाता है। Champion of Khardung La Challenge, Mister Devendra Kumar. We are very thankful to Mister Omkar Singh ji doing the honor. ཀར་ནལ་བི་ཤཱལ་ཨ་ལ་ཝད་དང་སི་པའི་ར་བི་ཀུ་མར་གཉིས་ཀོའི་ལེ་ནེ་མ་ན་ལི་ཚུགས་པ་སའི་ཀལ་ལི་ཀ་དུས་ཚང་མ་སང་ཉུང་ངུན་དུས་ཚོད་35འི་ནང་ལོགས་ཀ་སའི་ཀལིང་ཅོས་ཏེ་ཝོལ་ཌ་རི་ཀོཌ་ཅོ་ཅེས་ཨིན་ནོག། རྒྱ་གར་རི་ནང་ང་སའི་ཀལིང་ངི་རྩལ་ཡངས་ལ་ཡར་སྐྱེད་བཏང་ཅེས་དང་དམག་མིའི་དཔལ་དང་རྩལ་གུན་འཛམ་གླིང་ཡོངས་ལ་མངོན་བཅུག་ཅེས་པོ་འི་སའི་ཀལིང་ཅོ་ཅེས་སི་དམིགས་གཞི་གཙོ་བོ་ཨིན་མོལ་ལ་མཛད་དེ་ཀར་ནལ་ལི་ཤད་ད་མཛད། मैं कर्नल विशाल अहलावत हूं और मेरे साथ सिपाही रवि कुमार। हम दोनों लेह से मनाली तक साइकिल पे सबसे कम समय में 35 घंटे के अंदर ये दूरी पूरा करके एक विश्व कीर्तिमान बनाने के लिए आज लेह से शुरू कर रहे हैं। और हमारा एम है कि हम ये वर्ल्ड रिकॉर्ड बना के अपना इंडिया में cycling, healthy living को प्रमोट कर सकें और साथ ही साथ जो इंडियन आर्मी और हमारे भारत की जो एक इंडोमिटेबल और इनक्रेडिबल स्पिरिट है, उसको विश्व के सामने प्रस्तुत कर सकें। ཨིན་ནའོ་དང་ཉམ་པོ་འདི་ལ་ནི་ལ་དྭགས་སི་གནས་ལུགས་ཐོན་སྟིང་མ་གཞན་ཡང་གནས་ལུགས་སོ་མ་རིགས་དང་ཉམ་པོ་མཇལ་ཡིན། ཏེ་ཏེ་ཚུགས་པ་ང་ཞ་དགོངས་པ་སལ་ལ་མཛད། སྒྲིག་རིམ་གཟིགས་ས་མཛད་ཅེས་ལ་ཐུགས་རྗེ་ཆེ། ཇུ་ལེ།